ବ୍ୟକ୍ତିଙ୍କ ଘର ସୁନ୍ଦର ଭାବରେ ଦେଖଭାଲ କରିବ ଆଉ ଶାଶୁ ଶ୍ୱଶୁରଙ୍କୁ ସେବା କରିବ। ପତିଙ୍କ ସେବା ଯତ୍ନ କରବ ଆଉ ସବୁବେଳେ ନିଜର ଘର, ତ କରୁଛ ନା, ଜାଣିଛ ନା, କିନ୍ତୁ ଆମେ ଯେହେତୁ ନୀତି ନିୟମ ଅଛି, ସେଟା କହିଦଉଛୁ। ତାପରେ 2 ନମ୍ବରରେ ମରମି ᱢᱤᱫ ᱫᱚ ᱱᱟ ᱥᱮᱛᱟ ᱞᱮᱠᱟᱢ ᱮᱛᱟ ᱛᱟᱦᱮᱱ ᱪᱚ ᱠᱟᱡᱮ ᱛᱤ ᱞᱟᱜᱮ ᱠᱤᱭᱟᱱᱟ᱾ ବୋଇଲେ ନିଜର ସ୍ୱାମୀ ଯେ କୌଣସି ବି ସେ ଧନ କମେଇ କରି ଆନୁଛନ୍, ତାକେ ଠିକ୍ କାର୍ଯ୍ୟରେ ଲଗାବ। ଯେକୌଣସି କାର୍ଯ୍ୟରେ ବି ସେଟା ଯେନ୍ଟା କି ବିକୃତ କାର୍ଯ୍ୟ, ବେଲେ ନିଜର ଲାଗି କ୍ଷତି ହଉଛେ, ସେ କାର୍ଯ୍ୟରେ ନି ଲଗାବ। ତାପରେ 3 ନମ୍ବରରେ ᱢᱤᱫ ᱫᱚ ᱱᱟ ᱠᱟᱨᱡᱮ ᱛᱮ ᱥᱟᱛ ᱥᱮᱭᱟᱱᱟ, ସ୍ୱାମୀଙ୍କ କାର୍ଯ୍ୟରେ ସବୁବେଲେ ସାଥ ହେଇକରି ସହଯୋଗ କରୁଥିବ, କାମ ବୁତା ଯେକୌଣସି ଜିନିଷ ବି। 4 ନମ୍ବର ହେଲା ᱚᱯᱚᱞᱚ ᱢᱤᱫ ᱫᱚᱱ ᱥᱟᱝᱲᱮ ᱩᱱᱤ ᱢᱟᱹᱛᱤ ᱛᱟᱞᱟᱢᱟᱱᱫᱟᱱᱟ ᱩᱱᱤ ᱡᱚᱱ ᱥᱚᱸᱜᱮ ᱟᱛᱩᱨᱤ᱾ ନିଜର ସ୍ୱାମୀଙ୍କ ସହିତ ଏକ ଜୀବନ ହେଇକରି ସବୁବେଳେ ଚଲବାର କଥା। ସ୍ୱାମୀ ଯଦି କିଛି କହିଦେଲା, ରୁଷ୍ଟ ହେବାଟା ନାଇଁ କି, ନିଜେ ମନକେ ବୁଝେଇ କରି ଇଏ କରବାର ଅଛି। ହଁ। ଆରୁ ଯଦି ସ୍ତ୍ରୀ ଯଦି କିଛି କହି ଦଉଛେ ବୋଇଲେ ରୁଷ୍ଟ ହେବାର ନାଇଁ ନା, ଟିକେ ଭୁଲି ଯାଇକରି ଏକ ମନ ଏକ ଏକାଠି କରି ଚଲବାର କଥା। ଏଟା ହିଁ ସାଂସାରିକ ଜୀବନ। ତାପରେ ଯୋଉ ᱠᱚᱲᱟᱨ ᱢᱟᱹᱭᱟᱱᱟ ᱫᱟᱭ ᱫᱚ ᱚᱱᱟ ᱢᱚᱱᱛᱟᱞ ᱥᱮᱵᱟ ᱠᱮᱱᱟ, ମନ ତନ ଦେଇକରି ନିଜର ଶାଶୁ ଶ୍ୱଶୁର, ନିଜର ମାତା ପିତାକେ ସେବା ଯତ୍ନ କରବା। ଏଟା ହଉଛି ଆମର ପୟା ପୁନେଇର ମହତ୍ୱ। ତାପରେ 6 ନମ୍ବରରେ ହଉଛି ᱯᱷᱚᱲᱚᱨ ᱠᱟᱱᱟ ᱥᱮᱵᱟᱣᱟᱱ ᱠᱮᱱᱟ ᱪᱩᱲᱩ ᱠᱟᱱᱟ ᱞᱟᱲᱠᱮᱱᱟ᱾ ବୋଇଲେ ବଡ଼ ଲୋକକୁ ସବୁବେଳେ ଆଦର କରବ। ଯେତେ ବି ତମର ବଡ଼ ଲୋକକେ ଅଛି ଆଦର କରବ, ଛୋଟ ଛୋଟ ପିଲା ଛୁଆକେ ସ୍ନେହ ମମତା ଲାଡ଼ କରବ, ଆଉ ତାଙ୍କେ ଭଲ ରାସ୍ତାରେ ଚଲବା ଲାଗି ଉଚିତ କଥାବାର୍ତ୍ତା, ଯେନ୍ଟା କି ମିଠା ବଚନ, ମାନେ ସବୁବେଳେ ମିଠା ବଚନ, ଯେନ୍ ଆମେ ରେ, ତୁ, ତା, ଯେ କରୁଛୁ, ଏଇ ଜିନିଷକେ ନି କରବାର କଥା। ସବୁବେଳେ ଅମୃତ ବାଣୀ ନିଜର ମୁଖରୁ ବାହାର କରବ, ଆଉ ପିଲା ଛୁଆକେ ସମ୍ମାନ ଦେବ, ସେ ପିଲା ଛୁଆ ତମର ଭଳିଆ ସମ୍ମାନ ଦେଇକରି କଥାବାର୍ତ୍ତା। ତାପରେ 7 ନମ୍ବରରେ ᱤᱢᱮᱫ ᱫᱚᱱ ᱢᱤᱫ ᱫᱚ ᱢᱟᱹᱡᱷᱤ ᱥᱩᱠᱱᱮ ᱢᱟᱱᱫᱟ ᱠᱤᱨᱢᱤᱱᱮ ᱢᱟᱱᱫᱟ ᱜᱩᱨᱩ ᱱᱟਥ ᱫᱟᱱ᱾ ତୁମର ଦୁଇ ଜଣ ଉପରେ ଏଇ ବଡ଼ା ଦେଉଙ୍କ ଆଶୀର୍ବାଦରୁ ଏଇ ଭୂମିକା ମାନଙ୍କର ସମସ୍ତଙ୍କ ଆଶୀର୍ବାଦ ତମର ଉପରେ ଅଛି। ତାପରେ ᱱᱟᱣᱟ ᱠᱩᱞ ᱠᱚᱞᱭᱟᱱ ᱥᱟᱢᱟᱱ ᱠᱮᱱᱟ, ପିଲାମାନଙ୍କର କର୍ତ୍ତବ୍ୟ ଯେ ତମେ ମାନେ ସବୁବେଳେ ନିଜ ସ୍ତ୍ରୀକେ ଦୁଃଖେ ହଉ, ସୁଖେ ହଉ, କିଛି ଭୁଲ ବଶତ ହଉ, ରାଗ ରୋଷ ରିସ୍ ସବୁବେଳେ ନାଇଁ କରବ। ସବୁବେଳେ ନିଜର ମମତା ଦେଖେଇ କରି। ତାପରେ ଏଇଟା ହଉଛି ପୟା ପୂର୍ଣ୍ଣିମାର ପ୍ରଥମ ବଚନ, ମାନେ ଦ୍ୱିତୀୟ ବଚନ। ତାପରେ ତୃତୀୟ ନମ୍ବରରେ ଆଜି ଏଇ ପବିତ୍ର ଦିନରେ ତୁମେ ଦୁଇ ଜଣ ଆଜି ଏଇ ପଡ଼ାପେନ୍ ଗଙ୍ଗରେ ଯେତେବେଳେ ତମର ଭାଗ୍ୟ ଥିଲା ବସିଛ, ଆଉ ଦୁଇ ଜଣ ତୁମର ସହିତ ତୁମର ବନ୍ଧୁ ଯେତେବେଳେ ସାଙ୍ଗେ ଅଛନ୍, ତ ଆଜିଠାରୁ ତୁମେ ପବିତ୍ର ସ୍ଥାନରେ ରୁହ, ଆରୁ ଅପବିତ୍ର ଜାଗାରେ କେବେ ନି ବସ। ଯେନ୍ ଜାଗା ପବିତ୍ର ଜାଗା ହେ, ସେ ଜାଗାତେ ବସ। ଆରୁ ଏଠି ଲଣ୍ଡନ, ମଦୁଆ ଥଣ୍ଡୁଆ ଦୁନିଆ ଯେତେ ବି ସେ ଅପବିତ୍ର ଜାଗା ମାନକେ କେବେ ବସା ଉଠା ନି କର। ପବିତ୍ର ଅପବିତ୍ର, ପବିତ୍ର ପବିତ୍ର ହଉଛେ ନାସା, ପଶା, ବେଶ୍ୟା। ଏ ତିନିଟା ଜିନିଷ ଅପବିତ୍ର। ସାକ୍ଷୀ ନେଇ, ନାସା ପାନ କରିବ, ବେଶ୍ୟା କାମ ନେଇ କରିବ, ନାସା ଜୁଆ ନେଇ କରିବ। ଏଇଟା ହଉଛି ଅପବିତ୍ର। ପିଲାମାନଙ୍କର ଲାଗି ବଚନ ତମକେ ରହେଲା। ତାପରେ ଦୁଇ ଜଣ ଲାଗି ଅମର ପେରସା ବନ୍ଧୁ ଶାଖା ଦେଇ ଶିଖାବେ ତାକୁ ମାର ପାଉଛି। ତମେ ଜୀବନ ଭର ଇ ପ୍ରକୃତି ଶକ୍ତି ବଢ଼ା ଦେବେ, ଦୁଃଖେ ହଉ, ସୁଖେ ହଉ, କି ଯେକୌଣସି ସମୟରେ ଇ ପ୍ରକୃତି ଶକ୍ତି ବଢ଼ା ଦେବେ, ଜାଣ କି ନି ଜାଣ, ଜୁହାର ଗୋଟେ ସକାଳ ପାଇଲେ କି ବ୍ୟବସ୍ଥା କି କରବ, ଆଉ